ະບາຍດີ ສະບາຍດີ ສະຫວັດດີຄັບ ສະຫວັດດີພໍ່ແມ່ພີ່ນ້ອງເບິດສູ່ສູ່ຄົນເນາະ. ພົບມາພໍ້ກັນຄືເກົ່າຄືເດີມພີ່ນ້ອງເອີຍ ເມນູແກງເຫັດລະໂງກໃສ່ເຫັດເຜາະເນາະ. ມື້ນີ້ກໍໄດ້ໄປຍ່າງຕະຫຼາດຄອງເຕີຍ ກໍໄດ້ເນື້ອ ແລ້ວກໍໄດ້ເຫັດເນາະ ແລ້ວກໍຫອຍແຄງ ແລ້ວກໍກຸ້ງ ສົ້ມຕຳເນາະ ພໍ່ແມ່ພີ່ນ້ອງ ກໍຫຼາຍຢ່າງເນາະ. ມື້ນີ້ກໍໄດ້ ຖືວ່າຫຼາຍຢ່າງເດີພໍ່ແມ່ພີ່ນ້ອງເອີຍ. ມື້ນີ້ກໍຖືວ່າຈັດເຕັມ ຈັດໜັກຈັດເຕັມພໍ່ແມ່ພີ່ນ້ອງເອີຍ ມື້ນີ້ເນາະ. ຫຼັງຈາກທີ່ເຮົາເຮັດງານ ກໍຖືກມື້ວັນຢຸດເນາະ ກໍໄປຕະຫຼາດຕະລີ ໄປຊື້ແນວຢູ່ແນວກິນມາເຮັດກິນເນາະ ຕຳສົ້ມຕຳຫອຍແຄງ ແລ້ວກໍກຸ້ງເນາະ ແລ້ວກໍເຫັດນຳ. ອາດຈະເປັນຫວັດເປັນໄອນະພໍ່ແມ່ພີ່ນ້ອງເອີຍ ກໍຜິດພາດປະການໃດກໍກາບຂໍໂທດຂໍອະໄພເດີເນາະ. ຝາກກົດຕິດຕາມກົດໄລ້ນຳເດີພໍ່ແມ່ພີ່ນ້ອງເອີຍ. ມື້ນີ້ກໍປາທິໂຕພີ່ນ້ອງເອີຍ ໃກ້ແລ້ວລະເນາະ ທີແລກວ່າຈະປົງແລ້ວລະ ເພິ່ນວ່າຍັງບໍ່ສຸກເນາະ ກໍເລີຍສຽບໄຟຕໍ່ອີກພີ່ນ້ອງເອີຍ. ເພາະວ່າຢ້ານເບື່ອ ເພິ່ນວ່າຢ້ານເຫັດລະໂງກນັ້ນບໍ່ສຸກເນາະ. ເຮົາກໍລາບເລືອດ ເຮົາກໍປາທິໂຕພີ່ນ້ອງເອີຍ ໃສ່ເລືອດໃສ່ເພ້ຍເນາະ ຖືວ່າຄົບຊຸດມື້ນີ້ ປາທິໂຕ. ເນື້ອກໍໂລໜຶ່ງເນາະ 260 ພີ່ນ້ອງເອີຍ ປາທິໂຕ. ຄັກອີ່ຫຼີມື້ນີ້ພີ່ນ້ອງ ມາ ມາ ມາກິນນຳກັນແຊບໆ ພີ່ນ້ອງເອີຍ ມື້ນີ້ເນາະ. ມາ ມາເດີພີ່ນ້ອງ.